ຄຳຖາມນີ້ມີແຕ່ແບບບໍ່ມີຄຳຖາມເວີຍ ສ່ວນຫຼາຍມີແຕ່ດ່າເວີຍ. ດ່າກໍບໍ່ເປັນຫຍັງ. ຄົບຫ້າຄົນຄືກັນເບິດ ບໍ່ແມ່ນເປັນນຳສັນດານຕົວເອງບໍ່? ແນວເປັນຕາສະແຕກນະ. ໂອ້ ເຂົາບອກມຶງນະ. ຫ້າຄົນນີ້ ຂ້ອຍບໍ່ໄດ້ປະເຂົາໃດ ເຂົາປະຂ້ອຍເບິດຫ້າຄົນນີ້. ສະບາຍດີພໍ່ແມ່ພີ່ນ້ອງເນາະ ມື້ນີ້ພົບກັບ ບິກໃຫຍ່ກັບອາລີເນາະທຸກຄົນເນາະ ລາຍການໃໝ່ ລາຍການຖາມທຸກຢ່າງທີ່ຢາກຖາມເນາະທຸກຄົນເນາະ. ເຈາະຈິ້ມເລື່ອງໃຈກ່ຽວກັບອາລີ. ຂ້ອຍເຊື່ອວ່າຫຼາຍຄົນນີ້ກໍໜ້າຈະຮູ້ຈັກອາລີແຫຼະເນາະ ເປັນໝູ່ທີ່ຂ້ອຍຮູ້ຈັກມາແຕ່ຂ້ອຍເກີດມາ 31 32 ປີ ກຳລັງເຄີຍມີໝູ່ທີ່ແບບມີເມຍຫຼາຍປານນີ້ເນາະ ແຕ່ມັນກໍບໍ່ໂສກເສົ້າອີ່ຫຍັງເດ້ ອັນນີ້ກໍລ່າສຸດນີ້ກໍເລີກກັນກັບເມຍ ກໍຍັງບໍ່ໂສກເສົ້າ ກໍຍັງມ່ວນຊື່ນເຮຮາຢູ່. ແຕ່ວ່າມື້ນີ້ເຮົາຊິມາເນາະ ອາລີນີ້ບາງຄລິບນີ້ເຂົາກໍຍ້ອງ ບາງຄລິບນີ້ເຂົາກໍດ່າເນາະ ແຕ່ສ່ວນຫຼາຍຈະໄປທາງດ່າຫຼາຍກວ່າ. ແມ່ນ. ແຕ່ມັນກໍບໍ່ໄດ້ສະເທືອນໃຈຫຍັງຂອງມັນເນາະ ບໍ່ເຖິງຮອດແຂ້ວແມງວ່າຊັ້ນ. ມື້ນີ້ຊິມາອ່ານຄອມເມັນເດີທຸກຄົນ ແລ້ວກໍຊິມາຖາມອາລີວ່າຮູ້ສຶກຈັ່ງໃດ ຄຳເວົ້າທີ່ຄົນອື່ນທີ່ເຂົາເວົ້າມາຫັ້ນນະ ວ່າຮູ້ສຶກຈັ່ງໃດແດ່. ຄືຄລິບທີ່ຂ້ອຍໂພສໄປສາມມື້ກ່ອນເນາະ ມີຕັ້ງ 89 ຄອມເມັນພຸ້ນ 89 ຄອມເມັນ. ເຮົາຊິມາແບບຖາມ ແລ້ວກໍໃຫ້ອາລີຕອບວ່າຄວາມຄິດຂອງອາລີຫັ້ນຊິເປັນຈັ່ງໃດ. ມາ ອ່ານມາ ແນວຊິຕອບເບິ່ງ. ເອົາຄຳຖາມທີໜຶ່ງເນາະທຸກຄົນເນາະ ດຽວເຮົາຊິຂຶ້ນໃຫ້ ບາງທີກໍບໍ່ຂຶ້ນກໍດອກ ຂີ້ຄ້ານ. ນີ້ແຫຼະ ເຮົາອ່ານຄຳຖາມໃນຄລິບນີ້ແຫຼະ ໃນຄລິບ. ຜູ້ນີ້ລາວຖາມມາວ່າ ບໍ່ແມ່ນເປັນພັນລະບໍ ເມຍອາລີນີ້ ອາລີນີ້ເປັນຄົນປົກກະຕິບໍ ເຂົາວ່າ. ເຂົາວ່າມຶງຫາບໍ່ແມ່ນພັນເມຍລະບໍ? ຮະ? ບໍ່ຮອດພັນ ບໍ່ຮອດພັນ ແຕ່ວ່າກໍປົກກະຕິ. ເອົາສະເພາະຄົນແຕ່ງນີ້ເດ້ຊະ ຄົນແຕ່ງນີ້ກໍ ຫ້າ ຄົນແຕ່ງນີ້ ເມຍທີ່ແບບເມຍແຕ່ງແບບຈັດງອກຈັດງານນີ້ຫ້າຄົນ. ແມ່ນ. ສ່ວນຄົນທີ່ຊຳຕິງກັນແບບສາມສີ່ເທື່ອນີ້ກໍບໍ່ໄດ້ແມ່ນບໍ່? ບໍ່ໄດ້ ບໍ່ໄດ້ ມັນບໍ່ຈື່ ມັນຫຼາຍໂພດ ມັນບໍ່ຈື່. ແລ້ວຄົນປົກກະຕິບໍ່ ຕອບກໍຄືປົກກະຕິເນາະ ປົກກະຕິທຸກຢ່າງ. ແມ່ນ ປົກກະຕິທຸກຢ່າງເດ້. ອາລີນັ້ນຕົວບັນຫາ ຕໍ່ໃຫ້ແຕ່ງ 10 ຄົນກໍຄືເກົ່າ ຄົນແບບນີ້ຄວນຢູ່ຄົນດຽວ ບໍ່ຕ້ອງໄປແຕ່ງງອກແຕ່ງງານດອກ ເຂົາວ່າ. ເພາະມຶງນີ້ຖ້າແຕ່ງ 10 ຄົນນີ້ກໍເປັນຄືເກົ່າ ເຂົາວ່າ. ກໍໜ້າຈະແມ່ນ. ອ້າວ ມຶງກໍບໍ່ຕອບໂຕ້ອີ່ຫຍັງເລີຍ. ກໍຄືເວົ້າແຫຼະ ຕອນໄປຈີບເຂົານະ ເຮົາຕໍແຫຼ. ບໍ່ທັນສຶກສາຫຼາຍແມ່ນບໍ່? ເຮົາບໍ່ທັນໄດ້ບອກຕົວຕົນເຂົາເບິດນະ. ບາງທີອາລີກະຊິໂທດແຕ່ອາລີກໍບໍ່ໄດ້ເນາະ ທຸກຄົນອາດຈະບໍ່ຮູ້. ບາງທີຄົນອື່ນເຂົາກໍຈະຄິດວ່າມຶງເປັນຄົນແບບນີ້ ເພາະວ່າມຶງເອົາເມຍລະປະ ປະ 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 ປະ. ເຂົາກໍບໍ່ຮູ້ເດ້ວ່າມຶງໄປເຈີຄົນແບບໃດ ມຶງກໍບໍ່ຮູ້ນິໄສເຂົາ. ແມ່ນ. ເຂົາກໍບໍ່ຮູ້ນິໄສມຶງ. ແມ່ນ. ແບບຄົບກັນ 2 ທິດມັນແຕ່ງງານກໍຍັງມີນະ. ແມ່ນ. ແມ່ນບໍ່ເດ? ແມ່ນ ຖືກຕ້ອງອັນນີ້. ມາຄຳຖາມຕໍ່ໄປ. ຄຳຖາມນີ້ມີແຕ່ແບບບໍ່ມີຄຳຖາມເວີຍ ສ່ວນຫຼາຍມີແຕ່ດ່າເວີຍ. ດ່າກໍບໍ່ເປັນຫຍັງ. ຄົບຫ້າຄົນຄືກັນເບິດ ບໍ່ແມ່ນເປັນນຳສັນດານຕົວເອງບໍ? ແນວເປັນຕາສະແຕກນະ. ໂອ້ ເຂົາບອກມຶງນະ. ຫ້າຄົນນີ້ ຂ້ອຍບໍ່ໄດ້ປະເຂົາໃດ ເຂົາປະຂ້ອຍເບິດຫ້າຄົນນີ້. ທີ່ຜິດກັນຫ້າຄົນນີ້ບໍ່ໄດ້ແມ່ນເລື່ອງຊູ້ສາວເດ້ທຸກຄົນ. ສ່ວນຫຼາຍແມ່ນເລື່ອງຫຍັງ ເອົາ ທີ່ຜິດກັນ ເອົາ ທີ່ເລີກກັນແຕ່ລະຄົນນະ. ຜູ້ທີໜຶ່ງ ຜູ້ທີໜຶ່ງກໍບັນຫາຫຶງຫວງ. ມຶງຫຶງຫຼືເຂົາຫຶງມຶງ? ສອງຝ່າຍ ຕ່າງຫຶງຕ່າງຫວງ. ແມ່ນ. ຜູ້ທີສອງ ຜູ້ທີສອງກັບລັກກີ້ ອັນຜູ້ມີລູກນຳກັນຫັ້ນ ບັນຫາເລື່ອງເງິນ. ແລ້ວກໍຄອບຄົວມັນຕ້ອງເງິນກ່ອນເດ້ທຸກຄົນ. ແມ່ນ. ສາມ ສາມນີ້ ເຂົາຍັງບໍ່ພໍ. ໂອເຄ ເຂົ້າໃຈເນາະ ເຂົາຍັງບໍ່ພໍ. ແມ່ນ. ສີ່ ໂອ້ ຈະຕາຍເລີຍວ່າ. ສີ່ກໍບັນຫາເລື່ອງຄອບຄົວເຂົາ ເຂົາບໍ່ຮັກລູກເຮົາ. ແບບວ່າເຂົາບໍ່ມັກ ແມ່ນ ບໍ່ມັກຜູ້ບ່າວລູກຕິດເນາະ. ແມ່ນ. ຫ້າ ເລື່ອງເງິນຄືກັນ ເລື່ອງເງິນຄືກັນ ສອງເກມັນຫາເງິນບໍ່ທັນ. ເອົາແຕ່ເລື່ອງເງິນເນາະ ຄືບໍ່ວ່າເລື່ອງຂ້ອຍເອງ ຄືບໍ່ວ່າ ເລື່ອງຂ້ອຍເອງກໍມີສ່ວນ. ກໍບໍ່ໃຫ້ ເດ ເຂົາວ່າ ໜ້າຢ່າສັກເລີຍ ວັນໜຶ່ງໄມ່ຮັກກັນຈິງ. ອັນຫຍັງວະ ເຂົາບອກມຶງວ່າໜ້າຢ່າໄປສັກລາຍເລີຍ ເຂົາວ່າ ວັນໜຶ່ງຖ້າບໍ່ຮັກກັນແທ້ ມັນຊິບໍ່ດີສຳລັບຄົນໃໝ່. ອີກຢ່າງໃນຖານະຜູ້ຍິງ ເຮົາວ່າການສັກໃບໜ້າມັນໜ້າລັງກຽດ ແຕ່ຖ້າຢູ່ບົນໃບໜ້າ ຫຼື ຄໍ ສຳລັບເຮົາ ມັນດູເຍີະກໍໜ້າກົວໄປ. ຄວາມໝາຍກໍຄືແບບມຶງສັກລາຍໃສ່ຊື່ເມຍເກົ່າ ແລ້ວເມຍໃໝ່ມາເຫັນ ແລ້ວເມຍໃໝ່ມາເຫັນ ເຂົາຊິບໍ່ຄິດຖາມຫຍັງບໍ່? ເຂົາບໍ່ຖາມບໍ່? ສົມມຸດວ່າມຶງໄປສັກ ເຂົາຖາມບໍ່ວ່າເປັນຫຍັງ? ຖາມ ລາຍອີ່ຫຍັງ? ອັນນີ້ຖາມ. ມຶງກໍຕອບເຂົາວ່າຈັ່ງໃດ? ຊື່ແຟນເກົ່າເລີຍ ຊື່ເມຍເກົ່າ ຫຼືວ່າສັກຄຳວ່າລັກກີ້ ແປວ່າໂຊກດີບໍ່? ຂ້ອຍສັກໂຊກດີໃສ່ນີ້ບໍ່? ແມ່ນ. ທຳອິດກໍເວົ້າຈັ່ງຊັ້ນ ທຳອິດກໍເວົ້າຈັ່ງຊັ້ນ ພໍດີເຂົາວ່າ ເຈົ້າບໍ່ຕ້ອງຕົວະຂ້ອຍດອກ ຂ້ອຍຕິດຕາມເຈົ້າມາ ແມ່ນ ເຂົາກໍຈັກ ມາແຕ່ດົນແລ້ວ ເຂົາວ່າ ຂ້ອຍຕິດຕາມເຈົ້າຕັ້ງແຕ່ຄລິບແລກໆແລ້ວ ເຂົາວ່າ ບໍ່ຕ້ອງມາຕົວະຂ້ອຍດອກເນາະ. ກໍເລີຍວ່າ ໂອເຄ ແມ່ນ. ພໍດີໄປລົບເດ້ ໄປລົບໃສ່ຄຳວ່າຫຍັງບາດນີ້? ໄປທັບ ລວຍ ອົງລວຍ ມັນລວຍ. ໂອ້ ເອົ້າ ລວຍຕົວໃດວະ? ມັນອ່ານຕົວໃດວະ? ຕົວນີ້. ໂອ້ ຢູ່ລຸ່ມເດ້. ອົງ ຫຼື ວົງລວຍນີ້? ອົງ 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 ອົງລວຍ ອົງລວຍ. ໂອ້ ອັນນີ້ສັກຕອນນັ້ນຄິດຈັ່ງໃດວ່າຄືຢາກໄປສັກວະ? ໃຜຊວນກັນ ມຶງກັບເມຍ ຫຼືວ່າຮຽນສັກລາຍໃໝ່ ໆ? ບໍ່ ກີ້ຊວນ ເຈົ້າຮັກຂ້ອຍບໍ່? ຂ້ອຍຊິໄປສັກຊື່ເຈົ້າຊີ້ນະ. ເອົ້າ ມຶງຮັກ ກູຮັກມຶງຄືກັນ ເອົ້າ ໄປສັກ ໃຈຕໍ່ໃຈ. ຮັກ 10 ຄົນຊິບໍ່ລຽນເດ້ພີ່ບໍ່? ລຽນເດ້ພີ່ໄປນີ້ ລຽນເດ້ນີ້ໄປ. ແຕ່ວ່າຊື່ເມຍເກົ່ານີ້ແມ່ນຕົວນີ້ ເພັດ ເພັດ ຊື່ເພັດ ແຕ່ວ່າບໍ່ໄດ້ສັກເປັນຊື່ ແຕ່ສັກເປັນອັນນີ້ເອົາ. ຫຼາຍຂະໜາດເນາະ ຕາຍແລ້ວ. ມາຄຳຖາມຕໍ່ໄປ. ເບິດມື້ກໍບໍ່ເບິດບໍ່ຈັກ. ຜູ້ຍິງເຂົາຈະບໍ່ໄປໃສ ຖ້າເບິ່ງແລ້ວມີອະນາຄົດ. ສະໄໝນີ້ເວົ້າເລື່ອງວັດເລເວວ ເວລາຜູ້ຍິງເຂົາງາມຂຶ້ນ ເຂົາຈະປະເມີນຕົວເອງວ່າຫາດີທີ່ສຸດ ຖ້າໄດ້ຜູ້ຊາຍແບບນີ້ພັດທະນາຕົວເອງ. ຄວາມໝາຍກໍຄືຕົວນີ້ລະວ່າ ຜູ້ຍິງເຂົາບໍ່ໄປໃສ ຖ້າເຮົາມີອະນາຄົດຕໍ່ເຂົາຫັ້ນນະ ຖ້າໝັ້ນຄົງ. ຖ້າໝັ້ນຄົງ ຕົວນີ້ກໍມີສ່ວນນະທຸກຄົນເນາະ. ແມ່ນ ນີ້ກໍມີສ່ວນ. ກູກໍເຄີຍບອກອີ່ຫຼີຢູ່ ຖ້າເຮົາບໍ່ໝັ້ນຄົງ ຢ່າຟ້າວເອົາເມຍ. ຄວາມໝາຍກໍຄືເຮົາມີພ້ອມເບິດທຸກຢ່າງ ມີເຮືອນມີຊານ ມີເງິນເດືອນທີ່ມັນໝັ້ນຄົງອະ ມັນເອົາຍາມໃດກໍໄດ້ເມຍນະ ມຶງເຕະເອົາປານຄືເຕະເຫັດນີ້ກໍຍັງໄດ້. ແມ່ນ ອັນນີ້ ຕອນນັ້ນກຳລັງລົມດິ ຢ່າຟ້າວເອົາເດີຫຼີ ມຶງໄປ ຢ່າຟ້າວເອົາເດີ ທິດໜ້າມາດອງເດີວ່າຊັ້ນ. ອີຫຍັງວະ? ຄືກັບຜູ້ທີສາມຫັ້ນ ແມ່ນນີ້ຫາເງິນໄດ້ເດ້ ແຕ່ວ່າເຂົາຍັງບໍ່ພໍ. ຊ່ວງນັ້ນມັນຫາເງິນໄດ້ເດ້ ອີ່ຫຼີຊ່ວງນະ ຊ່ວງນັ້ນ ເນາະ ຖ່າຍຄລິບເນາະ 700-800 ເດືອນໜຶ່ງ 1000 ກໍຍັງໄດ້. ຊື້ຄຳໃຫ້ເມຍທິດລະສະດຶງ ຊື້ໃຫ້ເຂົາ ຫາເງິນໄດ້ຕອນນັ້ນ ແຕ່ວ່າເຂົາຍັງບໍ່ພໍ. ຄຳຖາມຕໍ່ໄປບັດນີ້ ກໍເລີຍແບບລົ້ມເຫຼວເນາະ ບັດນີ້ກໍຢຸດໄປຫຼາຍເຕີບ ອົກຫັກ. ແມ່ນ. ຜູ້ຈັກຫາແບບ ແລ້ວກໍວ່າຜູ້ຍິງນີ້ສ່ວນຫຼາຍ ເວລາຜູ້ຍິງແບບເຂົາງາມຂຶ້ນນີ້ ເຂົາຈະຄິດເບິ່ງຕົວເອງເດ້ ອີ່ຫຼີຕົວນີ້ເນາະ. ສົມມຸດວ່າມຶງຄົບກັບເຂົາເນາະ ແຕ່ກີ້ເຂົາແບບຂີ້ຮ້າຍຂີ້ເລ່ ກັບຄືມີໃຫ້ເຫັນໃນຫຼາຍໆຄູ່ ມານີ້ເຂົາງາມຂຶ້ນປຸບ ເຂົາງາມຂຶ້ນປຸບ ເລີ່ມວ່າມີຄົນ ຜູ້ນັ້ນກໍແຊັດມາຈີບ ຜູ້ນີ້ກໍແຊັດມາຈີບ ແລ້ວເຂົາຈະປະເມີນຕົວເອງບັດນີ້ວ່າ ເອີ ກູກໍງາມເດ້ນີ້ ກູເອົາບັກນີ້ກໍຄືບໍ່ຫຼໍ່ ກູໄປເອົາ ອະນາຄົດກໍມີ ກູໄປເອົາຄົນອື່ນດີກວ່າ. ຖ້າເຂົາງາມຂຶ້ນຈະເປັນແບບນີ້ ຜູ້ຍິງງາມຂຶ້ນເລີຍ ເຂົາຈະຄິດແນມຫາຜູ້ອື່ນທີ່ເໝາະສົມສຳລັບເຂົາ. ອັນນີ້ 100% ນົມຫັ້ນແຫຼະ ມັນຈະເປັນແບບນັ້ນເນາະ 100% ແຕ່ກໍບໍ່ເຖິງຂັ້ນວ່າທົ່ວໄປດອກ ແຕ່ກໍພໍຢາກວ່າ 90% ເນາະ. ແຕ່ວ່າຖ້າເຮົາແບບດີ ມີອະນາຄົດອີ່ສັງນະ ມັນບໍ່ກ່ຽວວ່າເຂົາຊິງາມຫຼືຂີ້ຮ້າຍ ເຂົາກໍຢູ່ກັບເຮົາຄືເກົ່າ. ແຕ່ສົມມຸດວ່າເຂົາງາມຂຶ້ນປຸບ ມຶງຍັງເຮັດໂຕແບບເหี้ຍອີ່ສັງຕໍ່ເຂົານີ້ ແມ່ນ ເຂົາໄປ 1,000,000%. ແຕ່ວ່າເຮົາເບິດໂປ ເຂົາກຽມໄປ ຖ້າວ່າເຮົາຍັງໃຫ້ໂປຣໂມຊັນເຂົາໄປເລື້ອຍໆ ເຂົາຈະຢູ່ນຳເຮົາ. ເຂົາວ່າບິກໃຫຍ່ເວົ້າຖືກຕ້ອງແລ້ວ ເຮົາຕ້ອງເປັນໂຕຂອງຕົວເອງ. ເພາະສະນັ້ນ ມຶງຈື່ໄວ້ ຈະຕ້ອງເປັນໂຕຂອງຕົວເອງທີ່ສຸດ ບໍ່ຕ້ອງໄປສະແດງອີ່ຫຍັງໃສ່ເຂົາຫຼາຍ. ເຫັນທຸກຄົນອີ່ຫຼີທີ່ແບບຄົບກັນໃໝ່ໆນີ້ ຮາ ອາແທ້ເອົາວ່າ ຄືກູກັບເມຍນີ້ເປັນແບບໃດມື້ນັ້ນກໍເປັນແບບໃນມື້ນະ. ແຕ່ກີ້ເມຍຊິມາຫາ ຢາກມີເງິນຊື້ດອກກຸຫຼາບຫຍັງບໍ່ ບໍ່ມີ ບໍ່ມີກໍບໍ່ມີດອກ. ເພາະວ່າ ເຂົາຮູ້ນິໄສເດ້ ກ່ອນຈະເປັນແບບນັ້ນນະ ຢ້ານແບບ ຢ້ານເຂົາບໍ່ຮັກ ຢ້ານເສຍເຂົາ ຢ້ານເສຍເຂົາໄປຫັ້ນນະ ກໍເລີຍແບບຈຳເປັນແບບເຮົາບໍ່ຢາກບອກເຂົາເບິດຫຍັງຫັ້ນນະ ວ່າເປັນຈັ່ງຊີ້ຫັ້ນນະ ຢ້ານເຂົາຮັບບໍ່ໄດ້ຫັ້ນນະ. ຮັບບໍ່ໄດ້ເລື່ອງໃດ ມຶງແມ່ນຊິໄປຂ້າໄປຕີຜູ້ໃດ ຮັບບໍ່ໄດ້ເລື່ອງແນວໃດ ເລື່ອງເຂົາໄປຫຼິ້ນຕິດໝູ່ ຕິດຫຍັງ ຕິດບໍ່ແມ່ນສາຍປາຕີ້ ກິນເຫຼົ້າກິນເບຍ ການພະນັນກໍບໍ່ຫຼິ້ນອີ່ຫຼີ. ມັນຍ້ອນ ມັນເປັນຕິດແນວໃດວະ ຍ້ອນເຮົາຕິດໝູ່ແຫຼະ. ໜຶ່ງກໍຄືແບບເມຍແຕ່ລະຄົນທີ່ວ່າເອົານີ້ ເຂົາບໍ່ຄ່ອຍເຂົ້າສັງຄົມຫັ້ນນະ. ບາງຄົນກະສາຍປາຕີ້ ຢາກໄປໃນທາງນັ້ນ ແຕ່ເຮົາບໍ່ໄປ ມັນກະເລີຍແບບມີປາກສຽງຜິດຖຽງກັນແນວນັ້ນ. ຂອງມຶງເອົາເມຍສາຍປາຕີ້ເນາະ ເຈີກັນຢູ່ເທັກ ມຶງກໍໄດ້ແຕ່ສາຍປາຕີ້ຫັ້ນແຫຼະ. ລອງໄປເຈີກັນຢູ່ວັດເບິ່ງຫາ ກໍໄດ້ແມ່ຊີໂລດແຫຼະ. ຜູ້ນີ້ລາວຍ້ອງມຶງ ລາວສຸດຍອດອີ່ຫຼີ ຂຸນແຜນເມືອງລາວເລີຍ ມີແຕ່ເມຍງາມໆ ເຂົາວ່າ. ຂອບຄຸນຄັບ. ບອກອີ່ຫຼີວ່າໃຫ້ພັກຮັກ ໂຫ ຍັງດີໃຈວ່າເຂົາວ່າຂຸນແຜນ ເຂົາວ່າພັກເລື່ອງຮັກກ່ອນ ໄປຈຳສິນຊະ ເຂົາວ່າງ່າຍໆ. ຜູ້ນີ້ລາວວ່າງ່າຍໆ ບໍ່ຕ້ອງອ້ອມຄ້ອມ ໄມ່ມີອາຊີບພໍລ້ຽງດູຜູ້ຍິງໄດ້ ໄມ່ມີອາຊີບທີ່ໝັ້ນຄົງ ໃຄຈະຝາກຊີວິດໄວ້ດ້ວຍ ຫາການຫາເງິນ ຄົບຄືຂ້ອຍກັບເມຍຂ້ອຍນີ້ເດີທຸກຄົນ ອັນນີ້ຂ້ອຍຍົກຕົວຢ່າງສະເພາະຂ້ອຍ ຄືກູກັບເມຍນີ້ ຄືອາລີກໍຈ້າງຂ້ອຍມາແຕ່ດົນ ແຕ່ກີ້ກໍ ແມ່ນ ລົດຈັກຊິຂີ່ຍັງບໍ່ມີແມ່ນບໍ່ ໄປຖ່າຍຄລິບກັບພວກບັກຂຽວ ຫຍັງ ລົດຈັກຊິຂີ່ກໍຍັງບໍ່ມີ ກໍຍັງຍ່າງອີ່ສັງໄປ ໄປຖ່າຍຄລິບກໍອັດກັນໄປ ຈຶ່ງອັດສາມອັດສີ່ໄປ ເມຍທີ່ມາຄົບນຳຕອນນັ້ນ ພໍ່ແມ່ກໍຍັງບໍ່ມັກ ອ້າຍເອື້ອຍນ້ອງບໍ່ມີໃຜພ້ອມເບິດ ເພາະວ່າກູແຕ່ກີ້ ເອົາລົດຈັກຊິຂີ່ກໍບໍ່ມີ ໂທລະສັບຊິໃຊ້ກໍບໍ່ມີ ເງິນຄຳກໍບໍ່ມີ ແມ່ນ ແຕ່ຍ້ອນຄວາມວ່າຮັກກັນ ລາວກໍເລີຍເອົາ ມຶງໄປລອງໄປໃຊ້ຊີວິດສອງຄົນ ມຶງທຳຊິເປັນຈັ່ງໃດ ແລ້ວເຂົາປ່ອຍມາ ເອົາ ໃຊ້ຊີວິດຈັກ 2 ປີ ຄັນມັນໂອເຄກໍອັນນັ້ນ ເປັນການພິສູດເນາະ ພິສູດ ອັນນີ້ເອົາມາໃຊ້ 2 ປີປຸບ ລາວກໍແບບ ໃຊ້ 2 ປີປຸບ ເລື່ອງໃຊ້ຊີວິດມັນກໍໂອເຄ ຍັງໄດ້ຢູ່ ເອົາ ກູຊິລອງພິສູດມຶງອີກບາດໜຶ່ງ ດອລລີ້ພັດຄອບຄົວກໍມີເງິນເນາະ ເອົາລົດໃຫຍ່ໄປຊະ ເອົາລົດໃຫຍ່ ລອງເອົາລົດໃຫຍ່ໄປໃຊ້ເບິ່ງ ຄັນມຶງດາວວິດກໍຖືວ່ານີ້ ກູກໍເອົາແລ້ວ ກູກໍເອົາ ກູກໍມາເຮັດແບບ ຈາກທີ່ແບບຢູ່ຫ້ອງແຖວມາ 5-6 ປີ ແບບໄຕ່ເຕົ້າຂຶ້ນມາແບບນີ້ ເຂົາກໍຍອມຮັບເອງບາດນີ້ ມັນບໍ່ກ່ຽວດອກວ່າເອົາແບບບໍ່ມີອະນາຄົດ ມັນຂຶ້ນກັບເຮົາສອງຄົນ ຄັນເຮົາແບບດຸສ້າງສາໄປນຳກັນ ມັນກໍ ແມ່ນ ນີ້ມັນກໍໄດ້ເບິດ ມັນຕ້ອງແບບສາຍດຽວກັນນະ ສົມມຸດວ່າມຶງເອົາ ມຶງສາຍຢູທູບ ຖ່າຍຄລິບ ຫຍອກຜູ້ແສບຜູ້ສາວ ຄັນເມຍເຂົ້າໃຈກໍໂອເຄ ມັນກໍຊິໄດ້ໄປຕໍ່ຕະຫຼອດ ບາງເມຍບໍ່ເຂົ້າໃຈ ວ່າຖ່າຍຄລິບກໍຮ້າຍກໍມີເດ້ ກູກໍເຄີຍເຈີ ຮ້າຍ ເຮົາຖ່າຍຄລິບ ສົມມຸດເຮົາໄປຖ່າຍຂອກຖ່າຍຄລິບນີ້ກໍຮ້າຍ ມີຜູ້ຍິງຢູ່ໃນຄລິບກໍຮ້າຍອີກ ເອົາ ອາຊີບເຮົາມັນເປັນອັນນີ້ ເສຍໃຈໄດ້ຊະ ກູກໍບອກແຕ່ກີ້ເມຍກໍຮ້າຍຄືກັນແຫຼະ ກໍເລີຍ ຂ້ອຍກໍຍັງອະທິບາຍໃຫ້ເຂົ້າໃຈແບບຕົງໆເລີຍນະ ອາຊີບຂ້ອຍເນາະ ເວລາຂ້ອຍໄປຖ່າຍຄລິບ ຫຼືວ່າຂ້ອຍໄປຂຶ້ນຄອນເສີດ ມັນກໍຕ້ອງເຈີຄົນຢູ່ແລ້ວ ແມ່ນບໍ່ແຫຼະ ມັນກໍຕ້ອງເຈີນັ້ນນີ້ ບາງທີເຂົາຫຍອກມາຖ່າຍຄລິບ ເຮົາກໍຫຍອກໄປ ເຮົາກໍບໍ່ໄດ້ໄປອີ່ສັງກັບເຂົາດອກ ຄັນບໍ່ມັກທີ່ຂ້ອຍເປັນແບບນີ້ຫະ ກະປະກັບຂ້ອຍ ຈະໄປເອົາກັບບັກອອນ ມັນຈັ່ງບໍ່ໄດ້ໄປສຸງສິງກັບໃຜ ກໍເຮົາເດັກແລກ ກໍບອກເມຍກູຕະຫຼອດ ຄັນເຈົ້າບໍ່ມັກ ກໍຈັ່ງຊີ້ແຫຼະ ເຮົາຫັ້ນເດີ ອັນນັ້ນ ແບບວ່າ ເຮົາວ່າ ເຮົາໄປຖ່າຍຄລິບຈັ່ງຊັ້ນຈັ່ງຊີ້ ມັນມີຜູ້ຊາຍຜູ້ສາວ ທຳອິດຮັບໄດ້ໃດ໋ ຕໍ່ໄປເພິ່ນວ່າບໍ່ໄດ້ຫັ້ນນະ ອ້າວ ເລີ່ມເປັນເມຍເດ້ ບັດນີ້ຄຸມເຮົາເດ້ ແລ້ວກໍອີກຢ່າງເພິ່ນຫ້າຄົນນັ້ນ ເຂົາບໍ່ມັກ ແບບວ່າ ໃຫ້ເຮົາຖ່າຍແບບນີ້ຫັ້ນນະ ແລ້ວກະອີກຢ່າງມາ ເຂົາບໍ່ຢາກໃຫ້ເຮົາແບບມາຫາໝູ່ຫາຄູ່ຈັ່ງຊີ້ນະ ຄືການເປັນຢູທູບເບີນີ້ ມັນກໍຕ້ອງມາຫາກັນຖ່າຍຜູ້ດຽວ ຖາມວ່າມັນຖ່າຍໄດ້ບໍ່ ກໍຖ່າຍໄດ້ຫັ້ນແຫຼະ ແຕ່ກໍ 100 ວິວ 1000 ວິວຫັ້ນແຫຼະ ມັນຊິໄດ້ຫຍັງແຫຼະ ຄືເຮົາຫາກິນແບບ ມັນເປັນການສະແດງ ເຂົ້າໃຈບໍ່? ຄືເຮົາຖ່າຍຄລິບນີ້ ບາງທີທີ່ເລົ່າໄປນີ້ກໍບໍ່ແມ່ນຄວາມຈິງນຳເດ້ ມັນເປັນການສະແດງ ເຂົ້າໃຈບໍ່? ສະແດງຫຍັງກໍໄດ້ເພື່ອໃຫ້ເຂົາມາເບິ່ງຫຼາຍ ກໍແບບເຂົາເຮັດລະຄອນອີ່ສັງຫັ້ນແຫຼະ ກໍຖ່າຍໄປ ມັນກໍຕ້ອງເຊື່ອໃຈກັນນະ ຄັນເຈົ້າມີຜົວເປັນຢູທູບເບີເນາະ ທຸກຢ່າງຄືການສະແດງເບິດ ຄືແບບເຮົາຢາກເປັນຄົນດີ ເຮົາກໍຕ້ອງສະແດງເປັນຄົນດີ ເຮົາຢາກເປັນຄົນຊົ່ວ ເຮົາກໍສະແດງເປັນຄົນຊົ່ວ ມັນມີໃຜດີຮ້ອຍນະທຸກຄົນເນາະ ແມ່ນ ມີໃຜດີຮ້ອຍດອກ ແຕ່ເລື່ອງຊົ່ວໆ ເຂົາອາດຈະບໍ່ບອກເຈົ້າກໍໄດ້ ແມ່ນ ແນະນຳຫັ້ນແຫຼະ ເອົາກັນເຖາະນາ ຂ້ອຍເປັນອາຊີບແບບນີ້ເດີ ຂ້ອຍຕ້ອງໄປຖ່າຍຜູ້ນັ້ນຜູ້ນີ້ຕະຫຼອດ ມານີ້ເອົາກັນໄປແລ້ວຈັ່ງມາເວົ້າລັບຫຼັງຄືເມຍກູແຫຼະ ກວ່າຄັນເຈົ້າບໍ່ມັກ ໃຜກໍຢາກເຂົ້າມາຖ່າຍຮູບ ແຕ່ກີ້ມີຜູ້ສາວງາມເດ້ ໃຜກໍມາຖ່າຍຮູບ ໃຜກໍຢາກ ບາງທີເຂົາແບບຖ່າຍຮູບ ກອດນ້ອງໄດ້ບໍ່ ຂໍກອດໄດ້ບໍ່ ຄັນຊິວ່າບໍ່ໄດ້ ກໍຈັກໃຈໄປນີ້ ກໍເປັນ ແມ່ນ ຄືຕອນໄປເມກາ ເມຍເຂົ້າໃຈເລີຍ ກູກໍບອກແຫຼະ ມີຄົນຢາກຂໍຫອມແກ້ມກໍຫອມ ມັນກໍບໍ່ເປັນຫຍັງຫັ້ນນະ ຫອມເຮົາກໍກັບມາຄືນ ແມ່ນຊິແບບເຂົາຕັດເອົາແກ້ມເຮົາໄປເນາະ ແມ່ນໆໆ ເຂົາມັກເຂົາຮັກເຮົາຫັ້ນນະ ກໍແບບ ເອົາ ອັນນັ້ນໄປ ກໍແນະນຳເນາະ ຄັນເຈົ້າບໍ່ມັກສະໄຕລ໌ນີ້ ກໍເຈົ້າກໍໄປເອົາຜົວ ຫຼືວ່າຂາຂາດຕາບອດ ມັນຈັ່ງບໍ່ໄດ້ໄປໃສ ແມ່ນ ເອົາອີ່ຫຼີເດ້ ບອກເມຍໄປຕອນ ເມຍກໍເລີຍເຂົ້າໃຈມາເລີຍ ເບິ່ງ ລອງເບິ່ງຄອມເມັນຕໍ່ໄປເບິ່ງດິ ມັນສົມຄວນແລ້ວທີ່ໂດນ ມີກີ່ຄົນແລ້ວ ຜູ້ຍິງປາບໄປແລ້ວ ຢ່າຟັງຄວາມຂ້າງດຽວ ຕ້ອງຖາມຜູ້ຍິງພ້ອມ ຖ້າຢາກຮູ້ຄວາມຈິງ ເຂົາວ່າທີ່ມຶງເລົ່າມານີ້ ມຶງຈະເລົ່າແຕ່ເຂົ້າຂ້າງມຶງ ເຂົາວ່າຕ້ອງ ແມ່ນ ເບິ່ງຜູ້ຍິງນຳ ຕ້ອງຟັງຝ່າຍຜູ້ຍິງນຳ ໜຶ່ງ ເຮົາກໍມີສ່ວນຜິດຂອງເຮົາ ຕ່າງຝ່າຍຕ່າງ ມັນບໍ່ມີດອກ ສົມມຸດວ່າປະກັນໄປ ມຶງໂຍນຄວາມຜິດໃຫ້ມຶງຜູ້ດຽວ ຂ້ອຍຜິດ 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 ຂ້ອຍຈຶ່ງເລີກກັບເຈົ້າ ບາງທີຜູ້ຍິງກະຜິດ ຜູ້ຍິງກະຖືກ ມັນສອງຝ່າຍເນາະ ທາງນີ້ກໍວ່າຖືກ ທາງນີ້ກໍວ່າຖືກ ແມ່ນ ຄົບ 100 ຄົນກໍເປັນແບບນີ້ ແບບຄັນເຮົາຕ້ອງໄປສູ້ ເຮົາເອົາເມຍຫຍັງກັບໃຜກໍຄືກັນນະ ຄັນແບບທາງນີ້ກໍວ່າຖືກ ທາງນີ້ກໍວ່າຖືກ ທາງຕ່າງຝ່າຍຕ່າງອີໂກ້ສູງໃສ່ກັນ ລ້ານເປີເຊັນວ່າຕ້ອງປະກັນ ແມ່ນ ລ້ານເປີເຊັນ ມີແຕ່ຄັນກ້າວວ່າເຮັດ ໂອເຄ ຂໍໂທດເດ້ ຊິບໍ່ເຮັດອີກ ກໍແລ້ວໄປ ຄືແບບເຂົາວ່າອັນນັ້ນ ຈາກຄຳທີ່ກາຍເປັນຖືກ ຈາກຄຳທີ່ຖືກທີ່ກາຍເປັນຜິດ ຄືຂ້ອຍແຫຼະ ເອົາ ທຳອິດເຂົາວ່າຮັບໄດ້ ບັດນີ້ສຸດທ້າຍເຂົາຮັບບໍ່ໄດ້ ສຸດທ້າຍມັນກໍກາຍເປັນຂໍ້ຜິດຂອງເຮົາຫັ້ນນະ ເປັນແບບນັ້ນ ຄືວ່າເນາະ ແບບວ່າເຂົາພິມດ່າຂ້ອຍ ຫຼືວ່າເວົ້າໃຫ້ຂ້ອຍ ເປັນຫຍັງຂ້ອຍຈຶ່ງບໍ່ເສຍໃຈ? ຄືຄົນມັນມີສິດທິຂອງແຕ່ລະຄົນ ຊິເວົ້າ ຊິອອກຄວາມຄິດເຫັນ ເຮົາຫ້າມໃຜບໍ່ໄດ້. ຫ້າມເຂົາມາຮັກເຮົາ ໃຫ້ເຂົາມາຮັກເຮົານີ້ຍາກ. ແລ້ວແຕ່ສິດທິເຂົາຊິຮັກຫຼືບໍ່ຮັກ. ມັນກໍມີຄົນຮັກຢູ່. ຕອນຕະກີ້ມຶງຖ່າຍຄລິບລົງຕົງເລົ່າຢູ່ລົດນີ້ ມັນກໍມີເບິດລະຄົນຍ້ອງ ມັນກໍມີຄົນເຂົ້າຂ້າງຢູ່ເບິດເລີຍ. ເອົາ ຕອນມຶງຖ່າຍຄລິບຕອນໄຫນເດ້ ລົງໃນລົດນະ ກູເຂົ້າໄປເບິ່ງຢູ່ນະ. ໂອ້ ມີ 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 ຜີຜູ້ເອົາຕົວນີ້ ດຽວກ່ອນ. ຄົນທີ່ສັກຊື່ແຟນ ຫຼື ທຳນອງນັ້ນ ລອຍສັກພວກນັ້ນມັກຈະໄມ່ຢັ້ງຢືນ. ອັນນີ້ຫຼາຍ ແລ້ວເປັນລາງບອກຮ້າຍ. ເວລາໃຜສັກຊື່ແຟນອີ່ສັງນີ້ນະ ຈະຢູ່ບໍ່ລອດ ຈະແບບບາງທີກັບແຟນຕາຍ ບາງທີກໍເລີກກັນອີ່ຫຼີ. ເມຍນະ ແບບເມຍຂ້ອຍນະ ຂ້ອຍກໍເປັນຄົນມັກສັກລາຍເນາະ ສັກຊື່ຂ້ອຍແມ່ ບໍ່ແມ່ນວ່າຂ້ອຍບໍ່ຢາກສັກຊື່ເມຍໃດ ມັນເປັນລາງທີ່ບໍ່ດີນະ. ຂ້ອຍກໍເລີຍສັກແຕ່ອັນນັ້ນ ວັນແຕ່ງງານ ວັນຄົບຮອບແຕ່ງງານ ແລ້ວກໍສັກຕົວນີ້ຄູ່ກັນ. ບໍ່ຢາກສັກຊື່ ຖາມວ່າສັກໄດ້ບໍ່ ມັນກໍສັກໄດ້ ແຕ່ມັນຈັກຈັ່ງໃດຫັ້ນນະ. ແມ່ນ ມັນເປັນລາງອີ່ຫຼີ. ເອົາ 10 20 ເມຍກໍເປັນເໝືອນເດີມ ເພາະນິໄສອະດີ. ແມ່ນ ເປັນນຳນິໄສຂ້ອຍ. ສົມມຸດເອົາອີກ ຄັນມຶງເອົາອີກຄົນຕໍ່ໄປນີ້ຍັງປະກັນອີກ ມຶງຕ້ອງໄດ້ທົບທວນມຶງເອງເດ້ອີ່ຫຼີ ວ່າມັນຊິເປັນຍ້ອນຜູ້ຍິງບໍ່? ມັນຕ້ອງເປັນຍ້ອນແນວໃດ ຄືວ່າອັນນີ້ຕະຫຼອດ. ໜຶ່ງ ເຮົາກໍຕ້ອງທົບທວນເຮົານຳ ແລ້ວກໍຢາກໃຫ້ເຂົາທົບທວນເຮົາອີກແດ່. ຕອນແລກໆ ເຮົາຮັບກັນໄດ້ແນວໃດຫັ້ນນະ. ກວ່າມຶງຕ້ອງໄປຫຼິ້ນໃຫ້ມັນອີ່ມກ່ອນ. ຄືຕອນນີ້ລະບໍ່ຕ້ອງຟ້າວເອົາເມຍ ເລາະແມງແບບຈົນເມື່ອຍກ່ອນ. ດຽວນີ້ກໍ 20 30 ເນາະ ອາຍຸປະມານຈັກ 40 ຈັ່ງເອົາເມຍຊະ ແບບໄອ້ຕຸ້ຍຮີໂຮ່ນະ. ອີ່ຫຼີ ດູຕົວເອງບ້າງ ອະດີເອີຍ ນີ້ ເມຍຄົນທີສອງ. ໂອ້ ອັນນີ້ ຜູ້ຍິງເຂົາມັກຄົນໃສ່ໃຈເຂົາ ອະດີກໍໃສ່ໃຈ. ໂອ້ ຂ້ອຍໂຄດໃສ່ໃຈເດ້ ອັນນີ້ ໄປໃສກໍພາໄປນຳ. ຂ້ອຍໂຄດໃສ່ໃຈເດ້ ໄປໃສມາໃສຂ້ອຍພາໄປນຳເບິດ. ຂະໜາດຕື່ນຂຶ້ນມາຊິອອກໄປນອກນີ້ກໍປຸກຄອບເດ້ ຄັນເຂົາຍັງນອນຢູ່ ບາງທີກໍປຸກວ່າ ເຮີ້ຍ ໄປນີ້ປະ ໄປນຳກັນໄປ ໄປນັ້ນໄປນີ້ ໄປຫາໝູ່ຫາຄູ່ຈັ່ງຊີ້. ຮູບນີ້ໂພສຕະຫຼອດນະ ອະດີນີ້. ຂ້ອຍໂຄດອວດເລີຍເດ້ ແທັກຕະຫຼອດ. ຂ້ອຍໂຄດອວດເມຍເລີຍເດ້ ບໍ່ແມ່ນວ່າຂ້ອຍຊິບໍ່ອວດ. ຄັນວ່າຊື່ສັດ ຂ້ອຍໂຄດຊື່ສັດເລີຍ. ຂ້ອຍຍອມຮັບ ອັນນີ້ຂ້ອຍຂໍເວົ້າ 100 ເປີເຊັນເລີຍ ຂ້ອຍເປັນຄົນຊື່ສັດ ບໍ່ເຄີຍນອກໃຈ ນອກເສຍຈາກທີ່ວ່າຂ້ອຍບໍ່ມີໃຜ ແລ້ວຂ້ອຍດິນໄປເລີຍ ຈັ່ງຊັ້ນຂ້ອຍ. ຕອນນີ້ກໍໃສ່ເສື້ອເນາະ ໃສ່ເສື້ອ. ໂອ້ ຫຼາຍເວີຍ ມັນເປັນກຳທີ່ເຮົາສ້າງມາກ່ອນ. ຄືແບບເຂົາ ມັນເປັນກຳຂອງມຶງ ເຂົາວ່າແຕ່ຊາດປາງກ່ອນ ມຶງເຄີຍແບບອັນນີ້ມາກ່ອນ ມຶງກໍເລີຍແບບບໍ່ສົມຫວັງໃນຊາດນີ້. ຄືແບບເຂົາເວົ້າເຂົາດ່າ ຂ້ອຍຄິດບວກ ບໍ່ໄດ້ຄິດລົບ. ໂອ້ ຄັນເປັນເລາະທົນດ່າຕາຍຕິ. ຄອມເມັນ 80 ຄົນ ດ່າເບິດ 80 ຄົນເດີນະ. ໄປສະແດງວ່າເຂົາມັກຮັກເຮົາແຫຼະ ເຂົາຈັ່ງຮູ້ເດ້. ແມ່ນ ເຂົາ ສະແດງວ່າເຂົາຮູ້ ເຂົາເປັນຫ່ວງເຮົາ ເຂົາເປັນຫ່ວງເຮົາ. ເຂົ້າໃຈບໍ່? ຄັນເຂົາບໍ່ຮູ້ ເຂົາຊິຮູ້ບໍ່ມຶງຈັກເມຍ ຈັກເມຍ? ສະແດງວ່າເຂົາຕິດຕາມມຶງ ເຂົາກໍຮູ້ມຶງ. ແມ່ນ ສົມມຸດໂພສລົງໄປ ຄົນບໍ່ເຄີຍເບິ່ງຄລິບ ອ້າວ ເຂົາຊິຈັກຊະບໍ່ ມຶງເປັນແນວໃດແນວໃດ? ອັນນີ້ເຂົາຈັກວ່ານິໄສມຶງເປັນແນວໃດເບິດ ສະແດງວ່າເຂົາກໍຮັກມຶງຢູ່ ຕິດຕາມຊີວິດມຶງຢູ່. ແມ່ນ ເໝືອນອາລີຈີບສາວເກັ່ງ ແຕ່ພໍໄດ້ແລ້ວກໍເຜີຍຕົວຕົນ ຈົນສາວຮັບໄມ່ໄດ້ມັ້ງ. ຄິດວ່າຊ່ວງຫຼັງໆ ໄມ່ໃຊ່ອົກຫັກຂອງຈິງແບບອາກອຍຫຼອກ. ເອົາພາບລຽກຄະແນນຫາສາວໃໝ່ຫຼືເປົ່າ? ອັນນີ້ຄິດເລ່ນໆນະ ອາດຈະໄມ່ຈິງກໍໄດ້ ແຄ່ຄິດ ແຄ່ຄິດກໍຂໍໃຫ້ອະໄພດ້ວຍ. ຄວາມໝາຍກໍຄືແບບ ເຂົາວ່າມຶງຫັ້ນບໍ່ໄດ້ອົກຫັກ ມຶງກໍແບບທຳມະດາ ອົກຫັກເພື່ອແບບໃຫ້ຜູ້ຍິງຄົນອື່ນມາສົນໃຈ ເພື່ອຫາຈີບຜູ້ສາວໃໝ່. ເອີເນາະ ບາງຄົນກໍສົງໄສເດ້ວ່າ ຂ້ອຍປະກັບເມຍປຶບ ຂ້ອຍຄື ແປັບດຽວ ຟ້າວມີໃໝ່ແລ້ວ. ໜຶ່ງຄືແບບ ເຮົາບໍ່ຢາກຈົມປາກພີ່ນ້ອງ. ຄັນເຮົາຈົມປາກຍັງ move on ກັບຕົວນັ້ນບໍ່ໄດ້ ມັນອັນນັ້ນ ມັນທຳໃຈຍາກ ມັນເຄື່ອນໄຫວໄປໃສບໍ່ໄດ້ຫັ້ນນະ. ຄັນແບບເຮົາຊິນັ່ງຄືນອນຄື ຊິບໍ່ກິນເຂົ້າກິນນ້ຳ ເຂົາກໍບໍ່ກັບມາຫາເຮົາຄືເກົ່າ. ເຮົາຊິໃຫ້ເຂົາອ້ອນວອນ ໃຫ້ເຂົາອີ່ໂຕນ ເຂົາກໍບໍ່ກັບມາຄືເກົ່າ. ເຮົາກໍຕ້ອງຫາໃໝ່. ກໍຄືທຸກຄົນບອກຫັ້ນແຫຼະວ່າ ເອີ ບໍ່ເປັນຫຍັງ ຫາໃໝ່ໄດ້. ນີ້ແຫຼະ ຄຳນີ້ແຫຼະທີ່ຂ້ອຍເອົາມາໃຊ້ວ່າ ບໍ່ເປັນຫຍັງ ຫາໃໝ່ໄດ້. ນີ້ ຈັ່ງຊີ້ ເລີກກັບຜູ້ໃດທີ່ມຶງເຈັບໃຈຫຼາຍກວ່າໝູ່ ແບບເສຍໃຈຫຼາຍທີ່ສຸດ? ກັບອາເມຍ. ກໍອາເມຍເຈັບໃຈສຸດເລີຍຕອນນັ້ນ. ເຈັບໃຈທີ່ແບບແຄ້ນເລີຍແມ່ນບໍ່ຕອນນັ້ນນະ? ໂຄດແຄ້ນເລີຍ ກໍຍັງວ່າໄຫ້ຈົນສະຫຼົບ. ຈົນວ່າຂຽວໂທມາ ເອົາ ບັກອາລີນີ້ວ່າຊັ້ນ ມັນສະຫຼົບອີ່ຫຍັງວະກູວ່າ ມັນຂັບອັນນັ້ນມາບໍ່ໄດ້ວ່າຊັ້ນ. ຂຽວໂທມາແຕ່ດຶກໆ ມັນໄປກັບໃຜບັດນີ້? ໄປເອົາມຶງ. ກັບອ້າຍເຕ້ຍກັບອ້າຍກຶມ ເອົາລົດໃຫຍ່ໄປເອົາ ແບບວ່າເຮົາໃຫ້ທຸກຢ່າງເລີຍ ເຮົາທຸ່ມເທໃຫ້ທຸກຢ່າງເລີຍເດ້. ມັນໜ້າເບື່ອໄດ້ແລ້ວນະ ເລື່ອງຜູ້ຍິງ ສຳລັບຄົນຊື່ອາລີ ເອົາກັບໃຄກໍໄປໄມ່ລອດສັກຄົນ ບອກໃຫ້ໄປບວດເຖາະ. ບໍ່ໄດ້ເນາະ ໄປບວດ ໄປມັກແມ່ຊີອີກ ໄປເອົາແມ່ຊີຢູ່ວັດອີກ ຕາຍຫ່າເລີຍໄດ໋ນີ້. ໄປມັກແມ່ອອກ ເວນກຳອີກ. ອາລີເປັນໂລກຮິດຊີເລຍແນ່ນອນ ຂາດຄວາມລັກໄມ່ໄດ້ ລັກງ່າຍ ຫາຍເລັວ ປ່ຽນແຟນບ່ອຍ ເພາະຕ້ອງການຄົນມາເຕີມເຕັມຕະຫຼອດ ຈະໂຫຍຫາຄວາມລັກ ແນະນຳໄປຫາໝໍຈິດຕະເວດດີກວ່າ ກ່ອນທີ່ຈະເປັນໂລກຊຶມເສົ້າ. ໂອເຄ. ແມ່ນບໍ່ຈັກ ມັນເປັນໂລກຮິດຊີເລຍເຂົາວ່າ ເປັນໂລກທີ່ແບບຂາດຄວາມຮັກບໍ່ໄດ້. ອັນນີ້ຖືກຕ້ອງ. ຂາດຄວາມຮັກບໍ່ໄດ້ ມັນຕ້ອງມີຕະຫຼອດ ເລີກປຸບນີ້ຂ້ອຍສາມາດມີໄດ້ຕະຫຼອດ ໂຫຍຫາຄວາມຮັກຕະຫຼອດ. ອັນນີ້ຖືກຕ້ອງ ຍອມຮັບ ອັນນີ້ຖືກຕ້ອງ 100% ເລີຍ ຄອມເມັນຕົວນີ້ຖືກໃຈ. ແຕ່ລະມື້ນີ້ກໍຊອກນະ ເລີກປຸບນີ້ ດຽວນີ້ມັນຊອກລົມຄົນໃໝ່ເດ້ນີ້ ຊອກ ແມ່ນບໍ່ ຊອກ ຫາກະເລີກມື້ວານນີ້. ກະມີຄົນແຊັດມາຫຼາຍ ແຕ່ກະບໍ່ຟ້າວຫັ້ນນະ ບໍ່ຟ້າວ ເຮົາກະດິນໆໂຕໄປກ່ອນ. ສຶກສານິໄສເຂົາກ່ອນ ຫຼາຍໆ ເລືອກຫຼາຍໆຄົນກ່ອນ ແມ່ນ ສຶກສາວ່າຜູ້ນີ້ເຂົາເປັນຈັ່ງໃດ ຕ້ອງໄປສ່ອງປະຫວັດເຂົາ ເຂົາເປັນຈັ່ງໃດ ຄັນແບບໄປຫາເອົາເຂດນອກເຂດໃນ ເຮັດຈັ່ງໃດວະ? ແລ້ວກໍອີກຢ່າງ ມີແຕ່ເດັກນ້ອຍເດ້. ສົມມຸດໄປຫາເອົາເຂດນອກນະ ສົມມຸດວ່າມຶງເອົາມາຄັບປຸບ ເລີ່ມມາ ເຂົ້າມາຢູ່ໃນເມືອງ ເລີ່ມເຫັນແສງສີສຽງ ແບບເລີ່ມແບບແຕ່ງຕອກແຕ່ງໂຕງາມຂຶ້ນ ກໍປ່ຽນໄປອີກ ຜູ້ຍິງກໍໄດ້ ແມ່ນ ຄັນມຶງບໍ່ໝັ້ນຄົງໃຫ້ເຂົາ ອັນໃດກໍບໍ່ດີເວີຍ. ກ່ອນເຮົາຊິລົມຜູ້ຍິງຄົນໜຶ່ງ ນິໄສເຮົາເປັນແນວໃດ ເຮົາກໍຕ້ອງເປັນນິໄສດັ່ງເດີມ. ຖ້າເຮົາເອົາໃຈເຂົາແຕ່ແລກ ບາດເຮົາຢູ່ນຳກັນແລ້ວ 1 ປີ ຫຼືວ່າ 2 ປີ ເຂົາເຫັນເຮົາປ່ຽນໄປ ວ່າເຮົານີ້ເລີ່ມບໍ່ເອົາໃຈຄວາມຮັກກັບເຂົາແລ້ວ ນິໄສເຮົາແນວໃດເຮົາເຮັດແນວນັ້ນ ເຂົາຊິຮັບເຮົາໄດ້ຫຼືບໍ່ໄດ້ ຕ້ອງຖາມວ່າເຈົ້າຮັບໄດ້ບໍ່ ນິໄສຂ້ອຍເປັນແບບນີ້ ຖ້າເຈົ້າຮັບໄດ້ ສອງຄົນເຮົາໄປນຳກັນ. ຄວາມໝາຍກໍຄືແບບຄູເວົ້າຫັ້ນແຫຼະ ຕ້ອງບອກນິໄສກັນກ່ອນ. ແມ່ນ. ບໍ່ແມ່ນໄດ້ຊິບອກນິໄສ ສົມມຸດວ່າ ຂ້ອຍເປັນຄົນມັກ ເວລາຂ້ອຍມັກຮ້າຍ ຂ້ອຍມັກຕີເດີ ເຈົ້າຮັບໄດ້ບໍ່? ຜິດກັນມື້ໜຶ່ງປຸບ ລົມກັນມື້ໜຶ່ງຕີກ່ອນເລີຍ. ໂອ້ ອັນນີ້ບໍ່ເຄີຍຕີຜູ້ຍິງຈັກເທື່ອເລີຍ. ບໍ່ ແຕ່ງອີກແລ້ວເລີຍອາລີ. ຍັງໆໆ. ຈອມແຕ່ງງານຈິງໆເລີຍ ຢູ່ກັບໃຄກໍໄມ່ລອດ ພິຈາລະນາຕົວເອງດ້ວຍ ອາລີເອີຍ ໂພດໂພ ເອົາເມຍເດືອນລະຄົນ ເກີດມາຊາດນີ້ໃຊ້ຊີວິດຄຸ້ມອາລີ ເຂົາວ່າ ໄມ່ໃຊ່ວ່າໄມ່ໃຫ້ມີເມຍນະ ໄມ່ໃຊ່ວ່ານະ ໃຫ້ມີເມຍອີກ 10 ຄົນ ເຂົາກໍໄມ່ຢູ່ຢູ່ດີ. ມັນກໍຂຶ້ນກັບຜູ້ຍິງຄືກັນ ຂຶ້ນກັບຜູ້ຍິງຄືກັນ ແບບ ແຊງມຸງບາບອີສະ ຄົບກັບໃຜກໍເຈີແຕ່ແບບນີ້ແບບນີ້ຕະຫຼອດ ຕ້ອງເຮັດຈັ່ງໃດ ລອງຄົບກັບອັນນັ້ນບໍ່ ຜູ້ເຖົ້າຜູ້ແກ່ ລອງມີອາຍຸ ມຶງມີແຟນແຕ່ເທື່ອອາຍຸສ່ຳກັນ ຫຼືວ່ານ້ອຍກວ່າ ລອງມີແຟນທີ່ເປັນຜູ້ໃຫຍ່ຂຶ້ນ ຄັນມຶງບໍ່ໄດ້ແນວໃດ ເຂົາຈະສັ່ງສອນມຶງ. ເມຍຜູ້ທຳອິດເດ້ ຫ່າງກັນຕັ້ງ 3 ປີ 3 ປີ. ໂອ້ຍ 3 ປີມັນຍັງອັນນີ້ຢູ່ ເອົາແບບຕີໄປ 40 ໂລດນະ ຄົນທີ່ແບບ ໂອ້ໂຫ ມີວຽກມີງານ ມີລົດໃຫຍ່ຂີ່ ເອົາໄປແບບນີ້ບາດດຽວໂລດ. ລອງລົມໄປນະເບິ່ງ ເຂົາຈະເປັນຜູ້ໃຫຍ່ເດ້ ເຂົາຈະຄຸມມຶງໄດ້ ສ່ວນມຶງເຮັດແນວໃດ ແນວໃດ ແນວໃດ ຊິບໍ່ຈູບປາກນ້ຳໝາກກະຈາຍ. ບໍ່ ກໍບໍ່ເອົາເຖິງຂັ້ນນັ້ນ ເອົາປະມານ 30-40 ປີ 40 ປີ ຄົນງາມໆກໍມີຫຼາຍເດ້ ອາລີເດ້ ແມ່ຮອກແມ່ຮ້າງກໍເອົາໄປນີ້ແຫຼະ. ມີເທື່ອໜຶ່ງ ຕອນຂ້ອຍຍັງບໍ່ທັນມີເມຍຈັກຄົນເລີຍ ມີເອື້ອຍອັນໜຶ່ງ ລາວອາຍຸຕອນນັ້ນລາວກໍເກືອບເຂົ້າ 40 ປີເດ້ ລາວມັກຂ້ອຍແຮງໆ ແຕ່ຂ້ອຍຢ້ານນະ ເຮົາຍັງເປັນເດັກນ້ອຍໜຶ່ງ ເຮົາຍັງມີຄວາມຢ້ານຢູ່ພີ່ນ້ອງ ແລ້ວ ຮະ? ຢ້ານຄົນອື່ນເວົ້າວ່າ ໜຶ່ງ ຢ້ານຄົນອື່ນເວົ້າໃຫ້ ສອງມາມັນບໍ່ຊິນເຄີຍກັບຜູ້ໃຫຍ່ ມັນບໍ່ຊິນເຄີຍ ລາວຂາຍເຄື່ອງຢູ່ຕະຫຼາດລາວເຮືອງນີ້ ຂາຍເສື້ອຜ້າ ມັນກໍງາມ ມຶງເວົ້າ ຄົບກັບຜູ້ເຖົ້າຢູ່ເນາະ ມຶງເວົ້າ ຄົບກັບເຈ້ຢູ່ໄທ ຫັ້ນນະ ແມ່ນໆໆ ນ້ອງຂ້ອຍ ບັກພົງ ເຈ້ຢູ່ໄທ ເລີກແລ້ວບໍ່? ເລີກແລ້ວກັບຜູ້ນະ ມຶງລອງຄົບໄປນະເບິ່ງ ຈະບໍ່ເຖິງຂັ້ນເຖົ້າປານນັ້ນດອກ. ເຂົາກໍທຸ່ມເທໃຫ້ຫຍັງທຸກຢ່າງເລີຍ ແຕ່ຄົນເຖົ້າເຂົາເອົາໃຈເກັ່ງ ແຕ່ກໍບໍ່ກ້າເອົາຂອງເຂົາເລີຍ ຄືແບບເຂົາຊິຊື້ລົດໃຫ້ ຊິຊື້ລົດໃຫ້ ຊື້ຄຳຊື້ໃຫ້ ບໍ່ກ້າເອົາເລີຍ. ລອງລົມຜູ້ສາວ ເອົາ ສຳລັບໃຜທີ່ເປັນຄົນໄທເນາະ ມັກອາລີ ຜູ້ເຖົ້າຜູ້ແກ່ກໍໄດ້ເດີທຸກຄົນ ຫຼືວ່າສາວໆ ແມ່ຮອກແມ່ຮ້າງຢູ່ເມກາກໍສາມາດຈີບເພິ່ນໄດ້ເດີ. ບິກໃຫຍ່ພູດຖືກ ຖ້າຄົນເລີກລາກັນເພາະນິໄສເກົ່າອອກລາຍ ດູອາກອຍຄຳສີ ຢູ່ໜ້າກ້ອງດູດີເໝືອນໄມ່ມີປັນຫາ ແຕ່ຫຼັງກ້ອງຄຳສີຕົບ ໂອ້ ຢ່າ ໂຕນີ້ເຮົາບໍ່ເວົ້າໃນເລື່ອງຄົນອື່ນ. ໄປຍ້ອນດູນິໄສຕົວເອງ ໂທດຕົວເອງບ້າງ ບອກຜູ້ຍິງຜິດ ຫັດປັບຕົວແລ້ວ ປັບຄວາມເຂົ້າໃຈໄດ້ ກຳມັນທຳງານແລ້ວ ຫຳອາລີມັນນ້ອຍ ຜູ້ສາວ ໂອ້ ຄູ່ຫຼາຍຂະໜາດ. ເຂົາເອົາແຄ່ເງິນ ແຕ່ງແລ້ວເຂົາກໍເລີກ ມີເຍອະແຍະ. ແມ່ນໃຊ່ບໍ່? ເຂົາແບບແຕ່ງເພື່ອເອົາເງິນແລ້ວກໍອັນນີ້ ຄືຈະວ່າ ອັນນີ້ຂໍຜ່ານ ແຕ່ງແຕ່ດົນກໍມີຄ່າດອງເຂົາຢູ່ບໍ່ວະ? ມີບໍ່? ມີ ໄປຫາເງິນໃສມາທັນ ໄປຫາເງິນແຕ່ງເມຍ. ອີ່ຕົ້ນແຕ່ເອື້ອຍມັນຄາວໜຶ່ງບັກໄກໆໜຶ່ງ ໄປງານແຕ່ງ ຄາວໜຶ່ງກໍບັກໄກໆ ໄປນັ້ນໄປນີ້ ໄປນີ້ໄປນັ້ນ ເອື້ອຍ ມັນກໍໄປທຸກງານ. ກູກໍພໍຢາກວ່າຕະຫຼອດແຫຼະ ກູກໍໄດ້ ບໍ່ ມັນແຕ່ງຜູ້ທຳອິດຫາພ້ອມ ກູກໍ ກູຊິບໍ່ໄດ້ອັນນັ້ນນະເນາະ. ແມ່ນ ກ່ອນກັນມື້ໜຶ່ງສອງມື້ໜຶ່ງນະ ກູກໍຄາຈັດງານອີ່ຫຍັງຢູ່ ເລີຍບໍ່ໄດ້ມາ. ຫາເງິນໄວ້ຫຼາຍໆ ຖ້າມີເງິນຜູ້ສາວເຕະເອົາ ຄືອຶ່ງແມ່ນ. ຄົນທີ່ລືມໄວຄືຄົນທີ່ຄົບຊ້ອນ ຄິດວ່າອີກຄົນຊິດີກວ່າຄົນຢູ່ນຳເລີຍ. ອັນນີ້ບໍ່ເຄີຍ ເຂົາວ່າມຶງລືມໄວ ມີແຕ່ຄົນອື່ນທີ່ຄົບຊ້ອນນະ. ຂ້ອຍບໍ່ເຄີຍຄົບຊ້ອນຈັກເທື່ອ ຄືຂ້ອຍເວົ້າ ຂ້ອຍ ແມ່ນ ຂ້ອຍຮູ້ ຂ້ອຍຈິງໃຈ ດີໆເນາະ ຊື່ສັດ ມັນບໍ່ຄ່ອຍອັນນັ້ນດອກ. ຂ້ອຍ ຄັນເວົ້າສັບງ່າຍໆ ຄືຂ້ອຍຈັກຄວາມນະ ຂ້ອຍບໍ່ໂລເລ. ກູເບິ່ງອອກເລີຍວ່າ ກູບໍ່ຮູ້ເດ້ ເປັນຫຍັງກັບຜູ້ຍິງເຂົາຄືປະມຶງ. ໜຶ່ງກໍຄືແບບເຂົາບໍ່ຮູ້ນິໄສມຶງ ຍ້ອນວ່າມຶງສະແດງຊ່ວຍເຂົາຫຼາຍມານີ້ ຄົບໄປຫຼັງໆປຸບ ມຶງພັດເປັນຄືແບບນີ້ ໄປບ່ອນໃດກໍແຈ້ງໆຢູ່ຫັ້ນ. ບາງທີມຶງເອົາເຂົາມາຢູ່ເຮືອນນຳປຸບ ມຶງກໍໄປຕະຫຼອດ ໄປກໍລືມຮອດເມຍຢູ່ເຮືອນນະ. ບາງທີກໍຍ້ອນແຈ້ງເມືອຈັ່ງໄປຫາເຂົາປຸບ ເຂົາກໍບໍ່ກ້າຢູ່ຜູ້ດຽວ ເຂົາກໍອັນນັ້ນແບບນີ້. ກໍແບບ ມີບໍ່ແບບນີ້? ມີບໍ່ ແບບປະເຂົາຢູ່ຫ້ອງກໍໄປເລີຍ? ບໍ່. ຮະ? ບໍ່. ບໍ່ມີໃຊ່ບໍ່? ຄິດດີໆ. ເອົາ ມີແຕ່ແບບວ່າອັນນັ້ນ ເຮີ້ຍ ໄປເຮືອນອ້າຍບິກໄປ ວ່າ ເອີ ໄປໂລດ ມື້ອື່ນເຈົ້າກໍມາໂລດ ອັນຈັ່ງຊີ້ນະ ຂ້ອຍຊິນອນຢູ່ເຮືອນ ມີຈັ່ງຊີ້ນີ້. ບາງທີເຂົາອາດຈະເວົ້າລອງໃຈບໍ່ຈັກ ບໍ່ແມ່ນລັກໄປຫັ້ນແຫຼະ ຄວາມໝາຍແບບນີ້ນີ້ແຫຼະ. ອັນນີ້ກໍຫຼາຍເທື່ອ ແຕ່ວ່າເຮົາຂອບກ່ອນເດ້ ຄັນໄປ ຄັນເຂົາບໍ່ໄປນຳ ເຮົາຂອບກ່ອນ. ທຳໄມຜູ້ຊາຍລາວຕ້ອງອ່ອນແອ? ເຫັນມີຫຼາຍຊ່ອງທຳຕົວຟູມຟາຍ ເສຍໃຈຜູ້ຍິງຖິ້ມ ແທນທີ່ຈະແບບ ເຂົາວ່າເປັນຫຍັງຄົນລາວ ຜູ້ຊາຍລາວນີ້ນະ ຕ້ອງອ່ອນແອເລື່ອງຄວາມຮັກຕະຫຼອດ ເວລາຖືກຜູ້ຍິງຖິ້ມ ເຫັນຫຼາຍຄູ່ ຄຳສອກຄຳສີເຜິ້ງ ເຂົາເບິ່ງນີ້ຕ້ອງເປັນຝ່າຍຊາຍຕະຫຼອດ ຮ້ອງໄຫ້ຟູມຟາຍ ບັດເຂົາໄປເບິ່ງຜູ້ຍິງກໍດີໃຈມ່ວນຊື່ນເຮຮາເສີຍ. ເປັນຫຍັງວະ? ກໍຈັ່ງວ່າ ອັນນີ້ນີ້ ຂ້ອຍຈະບໍ່ເອົາຄວາມທຸກຂອງຕົວເອງລົງລະ. ເພາະວ່າເຮົາຢາກໃຫ້ເຂົາເຫັນຜົນງານເຮົາ ເຮົາຊິໄປເວົ້າຄວາມທຸກໃຫ້ຄົນອື່ນຟັງ ເຂົາສົມນ້ຳໜ້າເຮົາຊ້ຳ. ປ່ຽນຊ່ອງຢູທູບໃໝ່ເລີຍ ອາດີຫາເມຍ. ປ່ຽນຊື່ຊ່ອງບໍ່? ອາດີຫາເມຍ ປະເຈົ້າ. ເອີ ກໍມັນຄັກກວ່າບໍ່ຈັກເນາະ ມັນດີກວ່າມີແສອາດີຈັກ ເອົາເລີຍບໍ່? ອາດີຄົນເມຍຫຼາຍໃນຢູທູບນີ້ນະ. ປ່ຽນເລີຍບໍ່? ເປັນຄາແຣັກເຕີໄດ້ແບບ ສະບາຍດີພີ່ນ້ອງເນາະ ເອົາເຮັດເປັນວຽກເລີຍນະ. ມື້ນີ້ເອົາດີເນາະ ຄົນຫາເມຍເນາະ. ໂອ້ ຄົນຫາເມຍ ບາງທີຄົນຫົກຄົນທີເຈັດອີກເດ້ ກໍບໍ່ໄດ້ອີກ. ອາດີຄົນເມຍຫຼາຍ. ເອົາ ແລ້ວກໍປ່ຽນອີກ ເອົາເມຍ ອາດີເມຍຫົກ. ອາດີຂຸນແຜນ ຂຸນແຜນແມ່ນອາດີ. ເອື້ອຍເຊີຣີແລ້ວຄອມເມັນເດີ ບັດນີ້ເປັນພາສາອັງກິດຊິແປ. ມີເລື່ອງຈິງກ່ຽວກັບຄົນທີ່ເກີດມາມີທັງສອງເພດ ແລະ ພໍ່ແມ່ຕ້ອງເລືອກ. ໂອ້ ອັນນີ້ເລື່ອງເພດເຮົາເວົ້າ. ໂອ້ ເລື່ອງເພດ ໂອເຄ. ນ້ຳໃຈບິກໃຫຍ່ ບິກໃຫຍ່ ໃຫ້ຄຳປຶກສາອາກອຍ ຄຳສີ ອາດີໂສດອີກແລ້ວ ເອົາອີກແລ້ວ. ຖາມແດ່ນັກຮ້ອງ ໂອ້ ສາວແພດ ໂອ້ ອັນຫຍັງວະນີ້. ຕິດຕາມມາຕັ້ງແຕ່ ໂອ້ ອັນນີ້ຄືເບິດເດ້ ເຂົາຖາມນີ້. ເບິດ ສ່ວນຫຼາຍກໍບໍ່ເຖິງຂັ້ນວ່າດ່າເດ້ ອາດີ ສະຫຼຸບໃຫ້ ເຂົາບໍ່ໄດ້ດ່າ ເຂົາບໍ່ໄດ້ວ່າແບບ ບັກຫ່າເອີຍ ບັກຊົ່ວ ມຶງຖິ້ມຜູ້ຍິງ ມຶງນິໄສ ກໍບໍ່ຄ່ອຍມີປານໃດ. ສ່ວນຫຼາຍເຂົາກໍຈະແບບ ເວົ້າແນະນຳມຶງວ່າ ຢາກໃຫ້ເຮົາຮູ້ສຶກໂຕກໍມີ. ຄືແຕ່ລະຄອມເມັນອ່ານມານີ້ ຄືແບບເຂົາຢາກໃຫ້ເຮົາແນມເບິ່ງເຮົາເອງ ຢາກໃຫ້ເຮົາປັບ ເຮົາປ່ຽນ ຢາກໃຫ້ຮູ້ສຶກໂຕວ່າ ເຮົາເຮັດຫຍັງຜິດຫຍັງຫັ້ນນະ. ຄືກະເຂົາກໍເປັນຫ່ວງ ລວມໆເຂົາກໍເປັນຫ່ວງ. ນັ້ນນະ ກໍຂໍຂອບໃຈທຸກຄົນເນາະ ທີ່ ແມ່ນ ເຂົາເປັນຫ່ວງ ທີ່ຄອມເມັນເນາະ. ບາງຄົນກະຮັກ ບາງຄົນກະຊັງ ກະບໍ່ເປັນຫຍັງເນາະ. ແຕ່ຂ້ອຍຈະຄິດບວກຕະຫຼອດ ຄັນໃຜຮ້າຍໃຜວ່າມາ ຂ້ອຍຄິດບວກຕະຫຼອດ. ຄັນຄິດລົບແລ້ວມັນເຮັດຫຍັງບໍ່ໄດ້ ມັນເປັນທຸກ. ຈັ່ງໃດບັດນີ້? ກະວ່າຕອນໃດຊິເອົາອີກນີ້? ສົມມຸດວ່າຄັນມີແຟນບັດນີ້ ມີແຟນ ບໍ່ຟ້າວເອົາຊະ. ບໍ່ຟ້າວເອົາ ຄື ຕອນນັ້ນມຶງກໍເວົ້າແບບນີ້ ບໍ່ຟ້າວເອົາ. ບໍ່ ກັບຜູ້ຫຼ້າສຸດນີ້ ເກືອບຮອດປີເດ້ ອີກ 2 ເດືອນກໍແມ່ນຮອດປີເດ້ນີ້. ກໍຍັງບໍ່ຟ້າວເອົາ ເພາະວ່າມັນເປັນບົດຮຽນເດ້. ໂອ້ຍ ສີ່ຫ້າຄົນຈັ່ງເປັນບົດຮຽນເນາະ. ມັນໜ້າຈະເປັນບົດຮຽນແຕ່ຄົນທຳອິດແຫຼະ ຜ່ານມາສີ່ຫ້າຄົນຈັ່ງເປັນບົດຮຽນ. ເອົ້າ ກໍຄືເຂົາເວົ້າວ່າ ເວລາຄຸນລັງ ຄຸນຈະໄປໄໝ ຕັ້ງແຕ່ປັງແລກຫຍັງຫັ້ນນະ ມຸກຕອນນັ້ນນະ. ແຕ່ວ່າເຮົາໄປຕັ້ງມຸກທີຫ້າພຸ້ນ. ມີແຕ່ປັບປ່ຽນ. ສິ່ງທີ່ຂ້ອຍແນະນຳ ຂ້ອຍບອກຕະຫຼອດເລີຍ ແບບບອກໄວ້ ສຶກສາໃຈກ່ອນ ໃຫ້ມັນຮູ້ນິໄສກັນແບບດີໆ. ຄືຂ້ອຍຄົບກັບເມຍນີ້ກໍເປັນ 5-6 ປີ ແຕ່ບາງຄົນນີ້ຄົບ ຄືບ່າວໃຫຍ່ໄດ້ຄົບ 10 ປີ 11 ປີ ຍັງບໍ່ໄດ້ກັນ ກໍຍັງມີ. 9 ປີ 9 ປີ. ບັກໂຕແຮ່ງແປດ ບ່າວໂຕນີ້ຄົບກັນເປັນ 10 ປີ ເພິ່ນມັນຄົບກັນ. ໂອ້ ຄົບກັນ 10 ປີ ໄປເປັນທະຫານ ບ່າວໂຕນະ ໄປເປັນທະຫານປຸບ ເຂົາມີຜົວ ໄປເປັນທະຫານມານີ້ແບບ ມັນຢູ່ໄກກັນຫັ້ນ ມຶງເຂົ້າໃຈບໍ່? ມັນຢູ່ໄກກັນແບບ ບ່າວໂຕກໍດົນໆ ເດືອນໜຶ່ງ 2 ເດືອນໄດ້ມາເທື່ອໜຶ່ງ ມາຫາແຟນ. ແລ້ວມານີ້ເຂົາກໍແບບ ເຈົ້າຢູ່ໄກຫຼາຍຫັ້ນນະ ເລີກກັນຊະ. ເລີກກັນປະມານທິດໜຶ່ງ. ໂອ້ ທິດຕໍ່ມາມັນເອົາຜົວ. ໂອ້ຍ ແລ້ວກໍມີລູກຢູ່ໃນທ້ອງແລ້ວ ເອົາຜົວກັນ. ໂອ້ຍ ເຈັບໃຈວ່າ ເຈັບຄັກເລີຍໂຕນີ້. ຖ້າວ່າມຶງກໍເສຍໃຈ ມັນວ່າເສຍໃຈຢູ່ ແຕ່ກໍເສີຍໆໄປ. ບໍ່ໄດ້ໃຫ້ເດ້. ຄັນຄົນທີ່ແບບເນື້ອຄູ່ຫັ້ນ ຄືຂ້ອຍກັບເມຍກໍບໍ່ໄດ້ສຶກສາດູໃຈກັນນະ ຊິເວົ້າໃຫ້ຟັງ ບໍ່ໄດ້ສຶກສາດູໃຈກັນ ເຈີກັນມື້ດຽວ ຄົບກັນເລີຍ ມື້ດຽວເຈີກັນ ແລ້ວບໍ່ໄດ້ຮູ້ນິໄສ ຕ່າງຝ່າຍຕ່າງນິໄສ. ແຕ່ວ່າເວລາທີ່ຄົບກັນໄປຫັ້ນນະ ຄືຕອນຄົບນີ້ເຮົາບໍ່ຈຳເປັນຕ້ອງສຶກສາກໍໄດ້ ມັນເຂົ້າໃຈບໍ່? ຄົບກັນໄປກ່ອນ ບໍ່ແມ່ນວ່າບາງຄົນນີ້ເຫັນກັນມື້ດຽວກໍເປັນແຟນ ຄືຂ້ອຍກັບເມຍນີ້ເຫັນກັນມື້ດຽວກໍເປັນແຟນ ພີ່ ບໍ່ແມ່ນວ່າເຫັນກັນມື້ດຽວເປັນແຟນ ເດືອນຕໍ່ມາເອົາກັນເດ້. ຈະມາສຶກສາດູໃຈກັນປະມານ 4-5 ປີ ໃຊ້ຊີວິດແບບຮູ້ເບິດຂີ້ພື້ນນະ ນິໄສວ່າເປັນຈັ່ງໃດ ເປັນຈັ່ງໃດ. ຄັນຍອມຮັບໄດ້ກໍ ເອົາ ແມ່ນບໍ່ ຈັ່ງເອົາກັນ. ແມ່ນ ຄັນຍອມຮັບບໍ່ໄດ້ກໍມີການແຍກຍ້າຍກັນຫັ້ນແຫຼະ. ເລື່ອງຄົບມາຄົບໄວ້ໄດ້ ສົມມຸດມຶງມີຜູ້ສາວນີ້ ມຶງຄົບໄປ ຄົບກໍໄດ້ຄືກັນ. ເອົາ ຄົບແລ້ວກໍສຶກສາກັນ ຖາມນິໄສໃຈຄໍກັນເປັນຈັ່ງໃດ. ຄັນຮູ້ແລ້ວປຶບ ພ້ອມແລ້ວປຶບ ຄັນພ້ອມ ສ່ວນຫຼາຍຜູ້ຍິງເຂົາຈະບອກດອກ ເອີ ມາຂໍຂ້ອຍຕິ. ຄືເມຍກໍຈົນແບບມາຂໍຂ້ອຍຊະ ຫັ້ນນະ ເນາະ. ມຶງເອົາແຕ່ເທື່ອນີ້ເຂົາແບບໃຫ້ມຶງໄປຂໍບໍ່ ຫຼືວ່າ ເອີ ຂ້ອຍຢາກແຕ່ງງານກັບເຈົ້າ ມາແຕ່ງງານກັນບໍ່? ເຂົາໃຫ້ໄປຂໍ ທຸກຄົນເຂົາໃຫ້ໄປຂໍ. ແມ່ນ ມັນໄປເຮັດເຂົາມີລູກກ່ອນເນາະ. ກັບລັກກີ້ ອັນແມ່ນວ່າ ອັນຄົບກັນກ່ອນໄດ້ປະມານປີປາຍ ຈຶ່ງເອົາກັນ. ຢູ່ກັນດົນບໍ່ວ່າກັບຜູ້ທຳອິດນະ? ກັບຜູ້ຊື່ເພັດແມ່ນບໍ່? ລັກກີ້ ປີປາຍນະ. ແຕ່ຄົບກັນກໍດົນເຕີບແລ້ວເນາະ. ແມ່ນ ຄົບກັນດົນ. ຕາມທີ່ກູແບບ ຄົບກັນ ທີ່ເຫັນເມຍອາລີມາເນາະ ເຫັນເບິດທຸກຄົນຫັ້ນແຫຼະ. ຄົນທີໜຶ່ງກໍເຫັນກັນ ຕະກີ້ມັນພາໄປອັນນະ ຮູບກໍຍັງມີຢູ່ ໄປເບິ່ງຮູບເກົ່າໆນະ ຢູ່ໃນຮ້ານ ເປີດຮ້ານຕອນນັ້ນນະ. ຈວດ ເຫັນຢູ່ ຈວດປະ. ແຕ່ຄົນທີ່ແບບໂອເຄສຸດທີ່ອາລີຄົບມານີ້ ລັກກີ້ ກູວ່າໂອເຄສຸດເລີຍ. ແບບຄືແບບຢາກຈັກສ້າງຈັກສາ ຈັກຫາເຮັດບອກເຮັດວຽກອີ່ຫຍັງໄປ. ແມ່ນ ຕອນນີ້ກໍຄິດຮອດ ຄິດຮອດ ຄິດຮອດນະ ແບບ ຄັນເຂົາກັບມາຊິເອົາບໍ່? ແຕ່ລະຄົນກັບມາເບິດຫ້າຄົນນີ້ ສົມມຸດວ່າຜູ້ໃດຜູ້ໜຶ່ງກັບມາ ກະວ່າເອົາຫ້າຄົນ ຄົນທີ່ກັບມາຄືນດີ ມຶງຊິເອົາຜູ້ໃດ? ໜຶ່ງ ສອງ ສາມ ສີ່ ຫ້າ. ໂອ້ ມັນກໍວ່າ ບໍ່ ສົມມຸດວ່າ ສົມມຸດຊື່ໆ ຕອບດີໆໄດ໋. ເຮົາກໍບໍ່ຢາກໃຫ້ເຂົາມາລຳບາກນຳເຮົາດອກ ກໍບໍ່ຢາກເອົາໃຜຫັ້ນແຫຼະ. ກວ່າຈ້າງເງິນເຂົາ 10 ລ້ານນີ້ເຂົາກໍບໍ່ກັບ. ກັບໄປກໍສ່ຳອ່ານໜັງສືເຫຼັ້ມເກົ່າຫັ້ນແຫຼະ ມຶງເຂົ້າໃຈບໍ່? ແມ່ນ. ອ່ານໄປຈຸດຈົບມັນກໍຄືເກົ່າ. ແມ່ນ. ມັນກໍເປັນໜັງສືເຫຼັ້ມເກົ່າໃຫ້ເຂົາເດ້ ມີແຕ່ເຮັດໃຫ້ເຂົາເສຍດາຍຊະ. ມີສ້າງສາແບບປ່ຽນແປງຕົວເອງໃຫ້ມັນດີຂຶ້ນ ລອງມີລົດຫຍອກລົດໃຫຍ່ ຂີ່ເຮືອນມີຊານຫຍັງດີໆເບິດເບິ່ງ ຊິບໍ່ອຶດຜູ້ສາວຫຼາຍໂພດ ມຶງຊິສາມາດເລືອກຄົນດີໆໄດ້ອີກ. ມີແຕ່ຕັ້ງສະຕິ ຢ່າຟ້າວ ຢ່າຟ້າວເອົາເມຍຊະ. ເມຍທີ່ຄົບມາ ທີ່ຂ້ອຍດູໂຕນສຸດນີ້ກໍແມ່ນ ອັນຜູ້ທຳອິດກັບຕານ້ອຍ ແຕ່ອີ່ໂຕນນະ. ແຕ່ວ່າມັນໄປກັນບໍ່ໄດ້ຊື່ ຕານ້ອຍນີ້ເລີກທີ່ຍັງຮັກກັນບໍ່ວະ? ແມ່ນ ເລີກກັນ. ກູກໍແປກ ຕອນນັ້ນຄິດວ່າມຶງເຮັດຄອນເທັນຊື່ ອ້າວ ບໍ່ວ່າ ເຫັນໂພສໃສ່ກັນຢູ່. ມັນຢູ່ນຳກັນ ເລື່ອງເຂົາຮັກ ເຂົາຮັກເຮົາ ແຕ່ເຂົາບໍ່ໃຫ້ຄວາມສຳຄັນລູກເຮົາແດ່ ເຮົາກໍຢາກຄຽດໂຕນີ້ຫັ້ນນະ. ຄວາມສຳຄັນອັນໃດ? ລູກກໍບໍ່ໄດ້ຢູ່ກັບມຶງ ມີຄວາມສຳຄັນອັນໃດ? ບໍ່ເຂົ້າໃຈ. ແບບສົມມຸດວ່າມຶງຢາກເອົາເງິນໃຫ້ລູກ ແຕ່ເຂົາບໍ່ພ້ອມຫຍັງນີ້ບໍ່? ແມ່ນໆ. ຄືເມຍກູນີ້ແບບ ຄືດອລລີ້ນີ້ເປັນຄົນແບບດີແຫຼະທຸກຄົນ. ສົມມຸດວ່າຂ້ອຍແບບຢາກຫຼິ້ນກັບໝູ່ ຢາກຢູ່ກັບໝູ່ສອດແຈ້ງ ຫຼືວ່າໄປຫານ້ອງຊາຍ ເອົາເງິນໃຫ້ນ້ອງ ຊ່ອຍອ້າຍຊ່ອຍນ້ອງນີ້ນະ ເມຍບໍ່ເຄີຍຫ້າມຈັກເທື່ອ. ແຕ່ເມຍຄົນອື່ນນີ້ຫ້າມໄດ໋. ສົມມຸດວ່າເຮົາເປັນຜົວເມຍກັນເດ ແຕ່ວ່າເຈົ້າໄດ້ເງິນມາ ເຈົ້າໄປແບ່ງໃຫ້ນ້ອງເຈົ້າ ແບ່ງໃຫ້ເອື້ອຍເຈົ້າ ແບ່ງຊ່ອຍຄອບຄົວທາງເຈົ້າ ບາງຄົນນີ້ເຂົາກໍບໍ່ໂອເຄ. ແຕ່ສຳລັບດອລລີ້ນີ້ລາວໂອເຄເລີຍ ແຕ່ບໍ່ແມ່ນຍ້ອງເມຍດອກ. ເອົ້າ ເບິດເລີຍເດ້ ເລື່ອງທີ່ຖາມນີ້ ມີແຕ່ບາດໜ້າຊິຖາມໃໝ່. ມາຕະຫຼອດເດ້. ດຽວຄອມເມັນອີກເນາະທຸກຄົນ ຢາກຖາມເລື່ອງໃດຂອງອາລີ. ແມ່ນໆ. ຄລິບຕໍ່ໄປນີ້ຊິຕອບຢູ່ຊ່ອງອາລີຊະ. ດຽວຊິມານັ່ງເວົ້ານຳ. ຄລິບຕໍ່ໄປຕອບຢູ່ຊ່ອງອາລີເດີ. ແຕ່ວ່າທຸກຄົນຄອມເມັນໃນຄລິບນີ້ ແຕ່ຄລິບຕໍ່ໄປນີ້ຊິເອົາໄປຕອບຢູ່ຊ່ອງອາລີ. ດຽວໃຫ້ທຸກຄົນເຂົ້າໄປເບິ່ງເນາະ. ໂດຍ. ເຈີກັນເດີທຸກຄົນເດີ. ບາດໜ້າຂອບໃຈທຸກຄົນເນາະທີ່ຄອມເມັນ ສະແດງຄວາມຄິດເຫັນ ກໍບໍ່ໄດ້ຄຽດແຄ້ນທຸກຄົນດອກເນາະ ຖືວ່າເຂົານີ້ ຂອບໃຈຫຼາຍເດີທຸກຄົນເດີ ແລ້ວກໍຂອບໃຈບ່າວບິກນຳເນາະ ທີ່ວ່າກໍຄອຍຕັກເຕືອນຕະຫຼອດ ແຕ່ເຮົາກໍບໍ່ຄ່ອຍຟັງ ແຕ່ດຽວນີ້ ກໍມັນບໍ່ມີຫ້າມກັນໄດ້ຄວາມຮັກ ກໍຊິຟັງ ຂະໜາດພໍ່ແມ່ບາງຄົນນີ້ຫ້າມກໍຍັງບໍ່ໄດ້ເດ້ວ່າ ເຈົ້າຢ່າໄປກັບມັນ ເຈົ້າຢ່າວົນນະ ເຈົ້າໄປຫາເອົາຄົນໃໝ່ ລູກກໍຍັງບໍ່ຟັງ ຄືຕອນທີ່ຕະກີ້ພໍ່ແມ່ກໍຫ້າມຕະຫຼອດ ຈົນເຮົາມາແບບປະສົບຜົນສຳເລັດອີ່ສັງໝົດທຸກຢ່າງ ແລ້ວກໍດີໃຈນຳ ບໍ່ໄດ້ໄປຄຽດແຄ້ນນະ. ບາງຄົນນີ້ພໍ່ແມ່ແບບເຂົາກີດກັ້ນຫັ້ນນະ ເຂົ້າໃຈເລີຍ ເຮົາບໍ່ມີອາຊີບເດ້ ເຮົາບໍ່ມີຫຍັງ ມັນກໍຖືກແລ້ວ ໃຜຊິຢາກໃຫ້ລູກເຂົາມາທຸກກັບເຮົາ ແມ່ນບໍ່ລະ? ແມ່ນ. ຄັນເຮົາເອົາໄດ້ລະດີໄປ ເຂົາກໍຍ້ອງເຮົາ ຄັນບໍ່ດີປຸບເຂົາກໍສົມນ້ຳໜ້າ. ບໍ່ມີພໍ່ແມ່ຜູ້ໃດດອກຢາກໃຫ້ລູກຕົວເອງບໍ່ຄົບຄົນດີ ຕ້ອງເຂົ້າໃຈເນາະ. ແມ່ນ. ບາຍບາຍທຸກຄົນ ເຈີກັນຄລິບໜ້າເດີ. ເອົ້າ ບາຍບາຍທຸກຄົນ. ໂອ້ ຄລິບນີ້ກໍ 30-40 ນາທີພຸ້ນ ບາຍບາຍເດີ ເບິ່ງຍາວໆເລີຍເນາະ.